କେନ୍ତା ଟାକଲୁ କାଏ, ଜାତିର୍ ଲୋକମନକେ ଆନଲିଛିସ୍ ବେ? ବୁଡ଼ଗା ବାଲୁ, ପିଲା ହାତୀ, ବେନ୍ଦ୍ରା ମୁଆଁ ପରାଟା ମନ୍, ଇ ସବୁ ଘୁଷୁରି ଖଉ ମନ୍ ମା ଲାଗବାଛେ। ମୁଇଁ ତ ପୁରା ଡରି ଗଲି ବେ। ଟାକଲୁ, ସିଗରେଟ ଖାଇବିସ୍ କି? ସିଗରେଟ ନାଇଁ ବେ, ତୋର୍ କାର୍ଜାକ୍ ଖାଇବି। ମୋର୍ କାର୍ଜାକ୍ ନୁହେଁ ବେ, ସିଗରେଟ କେ ଖା, ଖା, ଖା। ମା, ଏ ବୁଆ ଗୋ। ଦେଖ ଟାକଲୁ, ଝଗଡ଼ା ଝାଟି ହେବାଟା ମକେ ବିଲକୁଲ ଭଲ୍ ନାଇଁ ଲାଗେ। ଭାଇ ଭାଇ ହେଇକରି ରହେବାଟା ସବୁଲେ ଠିକ୍ ଆଏ। ତୁଇ ଏତ୍କି ଲୋକକେ ଆନଲିଛିସ୍ ବେକାର ମାରା ପିଟା ହେବା କାଜେ। ଠିକ୍ ଆଛେ, ସବୁ ଲୋକ୍ କାଜେ ମଦ ମାଗି ଦେଉଛେ। ଏଟା ଦେଖବାଛିସ୍, ମାରା ରେ ସଡ଼ାକେ, ଏ ରୋ, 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 ଚନ୍ନେକ୍ ଦେବା, ମୋର୍ ଫୋନ୍ ଆଏଲା ଆଛେ। ହ୍ୟାଲୋ, ବନ୍ଦେ ମାତରମ୍ IPS officer. ଆରମ୍ଭ କର। ଓକେ ସାର୍, ଗୁଣ୍ଡାଗିରି କରୁଥିବା ସମସ୍ତଙ୍କୁ ଥାନାରେ ନ ପୁରାଇ ଡାଇରେକ୍ଟ ଗୁଲି ମାରି ଉପରକୁ ପଠାଇଦେବି ସାର୍। Okay, good night sir. ଭାଇ, ଇଟା ତ ପୁଲିସ୍ ଏ ମା ଲାଗ୍ସି। ଓଏ ବେ, ବାଗୋ ରେ। ଏ ଟାକଲେ, କେନେ ଆଏ ବେ? ମକେ ମାରକେ ଆସିରିସ୍ କେ? ହାଉ, ମାର୍, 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 ସଡ଼ା ଯା ଭାଗ। ଏ ଅଭି, ତୁଇ IPS ହେ ତ, ମୁଇଁ ହୋମ୍ ମିନିଷ୍ଟର ଆଏ। ନମସ୍କାର, ମୁଁ ଅଭିଜିତ, ସୁନାବେଡ଼ା, ବାଏ।